ສະບາຍດີເຈົ້າ ທ່ານຜູ້ຊົມໃນອາເມລິກາ, ແຄນາດາ, ອາລາສກາ, ຮາວາຍ, ສະມາຊິກ Good Idea TV ທີ່ເຄົາລົບທຸກທ່ານ. ສຳລັບຄລິບນີ້ ໝໍແກ້ມຈະມາແນະນຳໝໍທີ່ດີທີ່ສຸດໃນໂລກ ກໍຄືຕົວຂອງທ່ານເອງ. ການຮັກສາທີ່ດີທີ່ສຸດໃນໂລກຄືການປ້ອງກັນ. ສິ່ງທີ່ດີທີ່ສຸດຄືການໄປຕວດຮ່າງກາຍນະເຈົ້າ. ຄາວນີ້ໝໍແກ້ມຈະມາແນະນຳເລື່ອງຂອງການຕວດຮ່າງກາຍເນາະ, ກໍຈະມີການຕວດໄຕ, ຕວດຫົວໃຈ, ຕວດຕັບນະເຈົ້າ, ຕວດຕັບອ່ອນ ແລ້ວກໍຕວດເລືອດ. ເຮົາມາມີຄວາມຮູ້ກັນແບບງ່າຍໆເນາະ, ເລົ່າສູ່ກັນຟັງ. ການຕວດໄຕນະເຈົ້າ ກໍຕ້ອງຕວດຄ່າ CR ຫຼືວ່າ Creatinine, Urea, Sodium, ແຄນຊຽມລວມ, ແຄນຊຽມອິດສະຫຼະ, ໂປແຕສຊຽມ, ຟອສຟໍຣັສ, ແມັກນີຊຽມ, ກົດຢູລິກ, ໂປຣຕີນ ແລ້ວກໍຕວດປັດສະວະ ຫຼືວ່າຕວດຍ່ຽວເຈົ້າ. ຕໍ່ໄປກໍຄືລະບົບຫົວໃຈ ແລະ ຫຼອດເລືອດ ກໍຈະຕ້ອງຕວດໂຄເລສເຕີຣອລ HDL, ຕວດ LDL ນະເຈົ້າ ກໍຄືໄຂມັນດີກັບໄຂມັນບໍ່ດີ ແລ້ວກໍໂຄເລສເຕີຣອລລວມ, ໄຕກລີເຊີໄລ. ຕໍ່ໄປລະບົບຕັບ ກໍຈະຕ້ອງຕວດບິລິຣູບິນນະເຈົ້າ, ອັລຄາໄລຟອສເຟດນະເຈົ້າ, ແກມມາ GT, ALT, AST, ເອັນໄຊຕັບ ຊຶ່ງມັນຈະບົ່ງບອກເລື່ອງຂອງຕັບອັກເສບ. ຕໍ່ໄປກໍຄືນີ້ເລີຍ ໂລກຍອດຮິດ ໂລກເບົາຫວານ ກໍຕ້ອງຕວດອີ່ຫຍັງ? ຕວດຢູລິກແອັດຊິດ, ອິນຊູລິນ, ນ້ຳຕານໃນເລືອດ A1C ນະເຈົ້າ, ກລູໂຄສ ອັນເນີ້ຍຕ້ອງຕວດນະເຈົ້າ. ຕໍ່ໄປພາວະໂລຫິດຈາງ ກໍຕ້ອງຕວດອີ່ຫຍັງ? ຄວາມສົມດຸນຂອງເມັດເລືອດ CBC, ຕວດທາດເຫຼັກ ເຟີຣິຕິນນະເຈົ້າ, ທຣານສເຟີຣິນນະເຈົ້າ. ອັນນີ້ກໍຄືການຕວດຮ່າງກາຍ. ບັນຫາຄົນປ່ວຍທຸກໆວັນນີ້ຄືອີ່ຫຍັງ? ເພາະວ່າບໍ່ເຄີຍຕວດເລືອດ, ບໍ່ເຄີຍຕວດຮ່າງກາຍ, ຄິດວ່າຕົວເອງບໍ່ເປັນຫຍັງ, ມັນຕ້ອງເຊັກອັບສຸຂະພາບ. ຄາວນີ້ມີຄວາມຮູ້ແລ້ວ ຕໍ່ໄປກໍຈະໄດ້ ເວລາໄປຫາໝໍ ຫາໝໍຫຼວງນະ ເຮົາບໍ່ຮູ້ເລື່ອງຫຍັງດອກ, ໝໍເພິ່ນວ່າໃດກໍວ່າงั้ນ, ເພິ່ນຕວດອີ່ຫຍັງ ເອີ ໂອເຄ, ມັນໂອເຄ ເພາະວ່າມັນຍັງບໍ່ເປັນຕົວແດງ. ຖ້າມັນຕົວແດງເມື່ອໃດ ເພິ່ນຈະຫັນມາດູເຮົາ. ສະນັ້ນ ເຮົາລໍໃຫ້ເຮົາເກີດໂລກ, ເຮົາລໍໃຫ້ເຮົາບໍ່ສະບາຍ, ເຮົາລໍໃຫ້ເຮົາປ່ວຍ, ເຮົາລໍໃຫ້ເຮົາເປັນໂລກ, ເຮົາລໍໃຫ້ມັນເປັນມະເຮັງ, ລໍໃຫ້ເປັນໂລກໄຕ, ລໍໃຫ້ເປັນຄວາມດັນ, ລໍໃຫ້ເປັນສາລະພັດໂລກນະເຈົ້າ. ສະນັ້ນ ໝໍແກ້ມຢາກໃຫ້ທຸກຄົນໄປຕວດເລືອດ ແລ້ວກໍມີຄວາມຮູ້. ມີບັນຫາ ມີຄຳຖາມ ສອບຖາມໄດ້ທີ່ Good Idea TV ທຸກໆວັນເລີຍນະເຈົ້າ. ຂອບໃຈຫຼາຍໆເຈົ້າ.